ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘበ ዐበይ አሮስ እግል አምደት። እስብዳልየት መርጅዕየት መንደፈራ እብ መቅደረት አዳም ወአላት ጥውር ተጠውር ክም አምጸአት ተሐበራ። ዲብ ምዴርየት መንሱራ ዕጨይ ወሐይዋናት ከደን እግል ልትወጀድ ትትነሰእ ለህሌት ምስዳር ፍገሪት ተአመጽእ ህሌት። እት አቅሊም ምግብ እግል ፈዳብያም ደረሳ ሳምናይ ፈስል ጃኢዘት ፊተውራሪ ተሀየበት። እስራኤል እግል ህድግ ሰላም ዲብ ብቆት ለለአቴ ምስዳር ምን ንስአት እግል ትትጀመል ሕኩመት ልብናን ተሐሰበ። ሩስያ ወዩክሬን እግል መደት ሰለስ አምዕል ለአጸኔሕ አብጠሮ ዘብጥ እግል ሊደያ አተፈቀያ። አሜሪካ ምስል ኤራን ዐላቀት ክም ቦም ሸክወት ለቀደመት ዲቦም አንፋር ሸሪካት ቻይና መኔዕ ሐዲስ ቀረበት። ተፋሲል አክባር። እስብዳልየት መርጅዕየት መንደፈራ እብ መቅደረት አዳም ወአላት ጥውር ተጠውር ክም አምጸአት ተሐበራ። ተፋሲል እሊ ከበር ምን ሳልሕ ሙሳ ወድ ሐቢብ ታብዑ። ጥውር ብንየት ተሕትየት ላበ እስብዳልየት መርጅዕየት መንደፈራ፣ ዲበ ሐልፈየ 10 ሰኔታት ሕርየት ዲብ መቅደረት አዳም ወአላት ጥውር ዐቦት ክም ሰጀለት ሜዲካል ዳይሬክተር ናይለ እስብዳልየት ሸርሐ። ዲብ ዓፍየት ምጅተማዕ ዐቦት እግል ትምጸእ እብ ሕስር ምንለ ልትከደም ዲቡ አህዳፍ ክምቱ ሐበረ ዶክቶር ሰዐረ ተስፉ፣ ዲብ ብንየት ተሕትየት እብለ ገብአት ፊራሮ፣ ወቲድ ኦክስጅን ለተአፈረ ማሽን፣ አዳለዮት ጣቀት ጸሓይ ወናይ ተብዲል ጀነሬተር፣ ክምሰሌሁመ እት ክል አምዕል 400 ሊትሮ ለተአፈረ ማሽን ወዲብ ሸነኮት ግማመት ለትከድም ጥውር አለት ለከምከመ ክምቱ አፍሀመ። ዐደድ መቅደረት አዳም እብ ጅንስ ወብዝሐ ክም ወሰከ እንደ ሐበረ፣ እትለ መደት እላ ብቅዓም ሰብ መቅደረት ሕማም ከርስ፣ ዐመልያት ሕክምነ ዕንታት፣ አርሓም ወፌስቱላ፣ ክምሰሌሁመ ሰብ መቅደረት ሕክምነ አጀኒት ሰበት ሀለው፣ አከዶት ወዕላጅ ሕማማት ክም ዐበ አብረሀ። ዲብለ እስብዳልየት ዐመልያት ዓም ሕክምነ አጀኒት ወዓሉቅ፣ ሕክምነ ዕንታት ወአይናብ፣ ሕማማት ከርስ፣ ሕማም ዐቅል ወሕማማት ዳይም፣ ታምም ከደማት ዲብ ሕክምነ ሕልቅም፣ አንፍ ወእዝን፣ ክምሰሌሁመ እት ሕክምነ ነድ ወዐጭም ሕዱድ ከደማት ክም ልትሀየብ ሸርሐ። ለእስብዳልየት መርጅዕየት ዲብ ሕክምነ ሌጠ እንዴ ኢትትከራዕ መርከዝ ተእሂል እንዴ ገብአት፣ ዲብ መድረሰት ሴድየት ነርስ ወእስብዳልያት ዐስከሪ ድሩስ እብ ነዘር ለነስኦ ሴድየት ነርስ ክም ተዐልም ሐበረ። ወሰኮት ዐደድ ዳይም ሕማማት ወእብ ገበይ ለመድ ለገብእ ሳረዮት ምን አግደ መታክል ክምቱ ለሸርሐ ዶክቶር ሰዐሬ፣ እብ ሰበብ አዳም ወጠቢዐት ለትመጽእ ብቆት እግል ጋብሆት ለለአቀድር እስሉብ ሕክምነ እግል ብንየት ልትከደም ክም ሀለ አፍሀመ። ዲብ ምዴርየት መንሱራ ዕጨይ ወሐይዋናት ከደን እግል ልትሐፈዝ ወልትወጀድ ትትነሰእ ለህሌት ምስዳር እጃብየት ተአመጽእ ክም ህሌት ተሐበራ። ወኪል በዐል ስልጠት ዕጨይ ወሐይዋናት ከደን አሰይድ ዐንዳይ ገብረእዝጋብሄር እግል ኤሬና እት ለሀበየ ሐብሬ፣ ሰሪት ዕጨይ ወሐይዋናት ከደን ለራቅቦ 41 ነፈር ዲብ ሐምስ እዳራት ዳሕየት ወንቃጥ እንዴ ቄመው፣ እብ መዓወነት ሕበር ከድሞ ሰበት ህለው፣ ዕጨይ አስል ወሐይዋናት ከደን ዲብ በዲሩ ለአቅብል ክም ሀላ ሸርሐ። ምስል ምሽተርከት ሽቁል መዓወነት እንዴ ገብአት፣ ፈዛዐት ሙጅተማዕ ዲብ እግል ትትወቀል ለገብአ መሓደራት ወአትፋዝዖትመ እጃብየት ለአመጽእ ክም ሀለ ሐቆለ ሸርሐ፣ ሸቲል ዕጨይ እብ ርሒቡ እግል ልትለመድ ተሐሰበ። መስኡል እዳረት ዳሕየት መንታይ አሰይድ ሕዱግ አደም እብ ጀህቱ፣ ሸዐብ ዛሂረት ሰሪት ዕጨይ እግል ትትከራዕ እብ ፈዛዐት ሻርክ ምንመ ሀላ፣ ዲብ ገሌ እዳራት ዳሕያት ለልትርኤ በቴከ ዕጨይ እብ መስኡልየት ለኢትሰመዖም እግል ልትከራዕ ምስዳር ተስዬሕ እግል ትትነሰእ አትፋቀደ። እት አቅሊም ምግብ ዲብ ወጠንያይ እምትሓን ሳምናይ ፈስል ሰነት ድራሰት 2024/2025 ፍገሪት ሰኔት ለአምጸው 481 ደረሳይ ጃኢዘት ፊተውራሪ ተሀየበት። ዮም 9 ማዮ ዲብላ ገብአት ዐደት ጃኢዘት ለአነስአው 9 ሚእተይት ወምኑ ወለዐል ገብኦ እት ህለው፣ ለ55 ምእተይት ምኖም አንሳት ተን። ዲብላ መናሰበት እግላ ፈዳብያም ደረሳ ሜዳልያት ወሸሃደት፣ 99 ምእተይት ለአምጸው ሰዕ ፈዳብያም ደረሳ ህዬ ካስ፣ ከምሰልሁመ እግል ፈዳበት ለአርአያ መዳርስ ጃኢዘት ግሩሽ ተህየበት። መስኡል ፈሬዕ መሕበር ወጠን ሸባብ ወደረሳ አሰይድ ሳምሶን ክፍሌ፣ መሕበር ሸባብ ደረሳ ዲብ ድራሰት ሐዞቶም እግል ትትወቀል፣ ምስል ኩሎም ሰብ ሽርከት እብ ፍንቱይ ህዬ፣ ምስል ወዛረት ተዕሊም ዲብ ልትዓወን ለአትፈናታ በራምጅ አትናያት ወዴ ከም ጸንሐ እንዴ ሐበራ፣ ዮም ዓመት ጃኢዘት ለነስአው ዐደዶም ምነ ሐልፈት ሰነት እብ 50 ምእተይት ክም ለዐቤ አብርሃ። መስኡል ፈሬዕ ተዕሊም አቅሊም ምግብ ኡስታዝ በላይ ሀብተጋብር እብ ጀህቱ፣ ሀደፍ ለበርናምጅ ፈዳብያም ደረሳ እግል አትናያት ወብዕዳም ህዬ አሰሮም እግል ልተብዖ ለለአትናይት ከምቱ ሐቆለ ሸርሐ፣ ዶር ዋልዴን ዲብ አትናያት አጀኒቶም እግል ልትወቀል አትፋቀዳ። ምህዞ ወስናዐት አፍካር ፍጥር እንዴ ጠወራ፣ እግል ተጠውር ለአትናይት ከምቱ፣ እት ዮም 8 ማዮ ዲብ መዲነት ከረን እትላ ገብአት ዐደት መክሰቲ ዕፌ አክትበት ወምህዞ ወስናዐት ተሐበራ። ሀደፍ ናይ እሊ ዕልም አሳሰ ምህዞ ወተጠውር እባ ትብል ስቅራት ትገብእ ለህሌት ሳምን ናይ ሕበር መሻረከት ፍጥር ሸባብ ክም ክፋል አውለውየት ወጠን እንዴ ትነስአ እግል ከዲም ከምሰልሁመ ዲብ ሙጅተመዕ ሐል አወዴ ምስዳራት እግል አትናያት ከምቱ መስኡል ለጅነት ምህዞ ወስናዐት አቅሊም ዐንሰባ መሀንድስ አሮን ምሕረተአብ አብርሃ። እትሊ አስክ ዮም 10 ማዮ ለጸኔሕ በርናምጅ፣ እንታጅ ሐጺን ወዕጨይ፣ ባዮ ጋዝ፣ ሶፍትዌር፣ ለተሐደሰት ጣቀት፣ ፈርያት ነብራ ወብዕድ ለከምክም 65 ምህዞ ቅዱም ህላ። ነፈር ለጅነት ምህዞ ወስናዐት ሻብ ፊልሞን አፍወርቂ እብ ተረቱ፣ መቅደረት ምህዞ ወስናዐት ደረሳ እግል ትትረቤ ወትትናየት ለአሰዴ መሓደራት ክፋል ናይላ ሳምን ከምቱ ሐቆለ ሸርሐ፣ ዶር ምሽተረከት ጀሃት እግል ልትወቀል ትፋና። ለቅዱም ሀለ ዕፌ ለጋንሐው እብ ጀህቶም እሊ ለአሸቢ ዕፌ እግል ምህዞ ወፍጥር ለለአትናይት ሰበት ቱ እግል ለአተላሌ ትፋነው። እሊ ለአሸቢህ ዕፌ አክትበት ምህዞ ስናዐት ዲብ ምዴርየት ዐንሰባ ገብእ ክም አስመነ ልትአመር። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት፣ ዲብ ደቀምሐሬ እት ሐዞት ወራታት እብ ሐሽም ለረከዛ ሰሚናር፣ እት ዮም 7 ማዮ እግል ሸቃለ ሕኩመት ወዳ። ለሰሚናር ሽቅል እብ ሐሽም ዲብ መአሰሳት ሐሽም ናጅሕ እግል ልትበኔ፣ ከምሰልሁመ አትሓያስ ወአተረዶት ሽቅል እብ ሐሽም ለረከዘ ዐላ። ዲብ እዳረት አቅሊም ሙዲር ዓም ቅስም ማሕበራይ ከደማት አሰይድ ቃልአብ ተስፋስላሴ፣ ተርጀመት ወሐዞት ሽቅል እብ ሐሽም ከምሰልሁመ ፍገሪት ለለህይብ ሐሽም ብንየት ወዶር ሜርሒት ዲብ ብንየት ሐሽም ለአከስስ ተውዴሕ ፋይሕ ሀባ። ሽቅል እብ ሐሽም ዲብ አፍረዮት ለአቡቱ ዶር ዐቢ ከምቱ ለሐበራ መስኡል ቀደይ ስያሰት አቅሊም ግብለት አሰይድ ሳልሕ እብራሂም እብ ጃቱ፣ መአሰሳት ሕኩመት እብ ዓመት እግል ልትከደም ዲቡ ትፋና። ለበዝሐ ወራታት ሕኩመት ዲብ ሐሽም ለአተንከባ ከምቱ ለሸርሐ ሙዲር ሙዴርየት ደቀምሐሬ አሰይድ የማነ አበራ፣ ዲባ መጽእ እሊ ለአሸቢህ ሰሚናራት እግል ልትነዘም ከምቱ አፍሀማ። ምሻርከት ዲብላ ቀደመው ረአይ፣ ሽቁል እብ ሐሽምት ናቅስ እግል ልትመም ሴድያይ ከምቱ ሐቆላ ሸርሐው፣ እሊ ለአሸቢህ ሰሚናራት እግል ልትከደም ዲቡ ትፋነው። ዲብ ምዴርየት ግንዳዕ መቅደረት መደረሲን እግል ትትወቀል ወራታት ደሪስ ወአድረሶት እብ ስታቲብ እግል ልትሰርገል ለአሰዴ ተእሂል፣ እግላ ምን ረውዳት እስክ ካልአይት ደረጀት ለአደርሶ መደርሲን ተህየባ። መስኡል መዳርስ ናይላ ምዴርየት ኡስታዝ ሱሌማን መሕሙድ እትላ ሀበያ ሐብሬ፣ ሐዞት ክደማት ረውደት ዲብ ራዐዮት ወረበዮት አጀኒት እንዴ ሸርሐ፣ ዲቦም ለረከዛ ወዲባ ብዕዳም መደርሲን ለልትመደድ ተእሂላት ነዘሞት ምህም ከምቱ ሸርሐ። ዲብ ፈሬዕ ተዕሊም አቅሊም ቅብለት በሐር ቀያሕ መስኡለት ክደማት ረውደት መዐልመት ጀሚለ ሐሰን እብ ጀህታ፣ ዲብ ሰነት ድራሰት 2025 2026 ዲብ ረውደት ተርኪዝ እንዴ ገብአ፣ እግል ሐድ 70 ሙደርሲን ረውደት ተእሂል ከም ተህየበ እንዴ ሐበረት፣ እብ ወክድ ወክድ ለልትነዘም ፍዕል ወነዘር ለታብዓ ተእሂላት ለትትሐመድ ፍገሪት ትትረከብ ምኑ ክም ህሌት አፍሀመት። ዲብ ምዴርየት ግንዳዕ 27 መድረሰት መአንብተይት ህለያ። እሊ ክእነ ዲብ እንቱ፣ ዲብ ምዴርየት አስማጥ ሰዋልፍ ምህነት አድረሶት ወሙደርሲን ለረከዘ መሓደራት እት ዮም 5 ማዮ እግል 120 ሙደርስ ተህየበ። ለመሓደራት ሰዋልፍ ምህነት እግል ልስበቅ ለአመመ ቱ። ዲብ ኤሪትርያ ወጠንየት ምን ጂል ዲብ ጂል ዲብ ትትወራረስ ለትገይስ ሕሽመት ከምተ፣ መስኡል ሕስር ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሙሉእ ተስፈማርያም ሸርሐ። ምን ዮም 5 እስክ ዮም 7 ማዮ ዲብ አስማጥ ሐልሐል ወሐጋት እትላ ወደዩ ሰሚናራት አሰይድ ሙሉእ፣ ወጠንየት ጠቢዐት እንዴ ኢትገብእ ምን ወክድ ዲብ ወክድ ዲብ ትትረቤ ለመጽአት እት ክል ዓኢለት ለሰብቀት አግዳ ሰዋልፍ ሙጅተመዕና ከምተ አፍሀመ። ክም ሸዐብ ምርወት እንዴ ወዴና እብ ኤማን ሳብት ጋብህና፣ ስያደትና ደማነት እንዴ ረክበት ሰብ ምልክ ሰላም ወመስኩበት እግል ንግባእ ቃድራም ክም ህሌና ሐቆለ ሐበረ ህዬ፣ ሰባተትና ደማንና ለትብል ስቅራት ዮም ዓመት ዒድ ሕርየት እሊ ለትወክል ከምተ አብርሃ። ዲብ ደንጎባ አሰይድ ሙሉ አፍረዮት እግል ልትወቀል ውሕደት መዋጥኒን አሳስ ከምተ ሐቆለ ሸርሐ፣ እትለ መደት እላ ተናዚም ጀብሀት ሸዕብየት ዶር ምህም እግል ሊደያ ሊካ ቀደመ። ምተቅብለትና ሐቆለ ሐጫር ምተዕደይት ሙሲቀት ህዬ ዲብ አክባር ካርጅ እግል ንትዐዴ። መርሐባ ብኩም እብ ድግማን። እስራኤል እግል ህድግ ሰላም ዲብ በቆት ለለአቴ ምስዳር ምን ንስአት እግል ትትጀመል ሕኩመት ልብናን ተሐሰበት። እሊ ለተሐበራ ዴሽ እስራኤል ዮም 9 ማዮ ዲብ ግብለታይ እንክር ልብናን እብላ ወደዩ ህጁም ዝያድ 20 ነፈር ሐቆለ አትቀተለው ቱ። ለምስዳር ለአሰቀት ሕኩመት ልብናን ዲብ አምዕሎታት ቅሩብ እግል ልግባእ በርናምጅ ልትሐሰብ ለሀላ ህድግ ሰላም ዲብ በቆት እግል ለአቴ ክም ቀድር ጌመመት። እስራኤል ወልብናን እት ዮም 14 ወ23 አፕሪል ክልኤ ደውረት ህድግ ዲብ ዋሽንግተን ከም ወደያ፣ ዲብ ልትአመር ለትመጽእ ሳምንመ ሳልሳይት ደውረት እግል ሊደያ ስታት ሀላ። ምናተ እስራኤል ዲብ ክፍለት ናይለ ሐልፋ ወሬሕ አፕሪል ለትበጽሐ እትፋቅ አብጠሮት ዘብጥ እንዴ እበ ትወድዩ ለህሌት ህጁም ለህድግ ፍገሪት እግል ለአምጽእ ለህሌት መቅደረት ጨባብ ከምተ መሐልሊን ሸርሖ። እስራኤል ምን ሰልፍ ናይ ወሬሕ አፕሪል ዲብ ልብናን እብላ ትወድያ ህሌት ዐመልየት ዐስከርየት፣ አስክ እላ ዝያድ 2700 ነፈር ከም ትቀተለው፣ ሐድ 1.2 ሚልዮን ህዬ ከም ትሸዕተረው ተቃሪር ለሐብር። ሩስያ ወዩክሬን እብ ዜረኖት ረኢስ ዶናልድ ትራምፕ እግል መደት ሰለስ አምዕል ለአጸንሕ አብጠሮት ዘብጥ እግል ሊደያ ወአሲሪን እግል ልትባደላ አተፈቀያ። እብ አሳስ ለእትፋቅ ክልኢተን ለደውለት ምን ዮም 9 ማዮ አስክ እትኒን ዮም 11 ማዮ ዘብጥ እግል አብጥራ ወክል ምነን ኦሮት አልፍ አሲሪን እግል ልትባደላ ቱ። ለናይ ዶሉ አብጠሮት ዘብጥ እብ መናሰበት 81 ዝክረት ካቲመ ካልኣይ ሐርብ እዲና ከም ገብአ ተሐበራ። ሩስያ ወዩክሬን እተ ሐልፈያ እሌላት ዲብ በንበይን አምዕሎታት ለቀረረያሁ አብጠሮት ዘብጥ ከም ትከየደ ልትዘከር። እሊ ክእነ ዲብ እንቱ፣ ዲባ ክልኤ ለደውለት እግል ልጅሬ ለቀድር ህጁም በሊስ እግል ልትሀየቡ፣ እግል ዴሸን ናይ መደጋግ ልእከት ሕሉፋት ህለያ። አሜሪካ ምስል ኤራን ዐላቀት ከም ቦም ሸክወት ለቀደመት ዲቦም አንፋር ወሸሪካት ቻይና መነዕ ሐዲስ ቀረረት። ለመነዕ ለገብአ ዲቦም ጀሃት እግል ኤራን አላት ዐስከርየት ዲብ አዳለዮት ዶር ክም ጸንሐ እግሎም ቱ መክተብ ከዚነት አሜሪካ ለሐበራ። ለምነ ሰፈርያት ለከረ ማል ለመኔዕ ወወራታት ትጃረት ሕዱድ ለወዴ ክምቱ ለመክተብ ሸርሐ። ምናተ ለሸክወት ለረፍደት ቻይና፣ ለምስዳር ፍንጌ ክልኤ ለደውለት ለህላ ፈርግ እግል ልጭበብ እታ ገብእ ለሀላ ጅህድ ለተዐንቅፍ ክምተ አትአመረት። እሊ መኔዕ ሐዲስ ሜርሐት ቻይና ወአሜሪካ ለትመጽእ ሳምን ዲብ መዲነት ቤጂን እንዴ ትዋጀሀው እግል ልህደጎ ስታት ፋግር ዲባ ሀላቱ ወቅቱ። ለህድግ አግዳ ፍንጌ ክልኤ ለደውለት ክሉቅ ለሀላ ፈርግ ትጃረት ወስያሰት እግል ልጭበብ ለአመመ ክምቱ ልትሐበር። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። እስብዳልየት መርጅዕየት መንደፈራ እብ መቅደረት አዳም ወአላት ጥዉር ተጠውር ክም አምጸት ተሐበረ። ዲብ ምዴርየት መንሱራ ዕጨይ ወሐይዋናት ከደን እግል ልትወጀድ ትትነሳእ ለህሌት ምስዳር ፍገሪት ተአመጽእ ህሌት። እት አቅሊም ምግብ እግል ፈዳብያም ደረሳ ሳምናይ ፈስል ጃኢዘት ፊተውራሪ ተሀየበት። እስራኤል እግል ህድግ ሰላም ዲብ ብቆት ለለአቴ ምስዳር ምን ንሰአት እግል ትትጀመል ሕኩመት ልብናን ተሐሰበት። ሩስያ ወዩክሬን እግል መደት ሰለስ አምዕል ለአጸኔሕ አብጠሮ ዘብጥ እግል ሊደያ አተፈቀያ። አሜሪካ ምስል ኤራን ዐላቀት ከም ቦም ሸክወት ለቀደመት ዲቦም አንፋር ወሸሪካት ቻይና መኔዕ ሐዲስ ቀረበት። ከሐይሳም ወሐይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።